ܠܝ ܫܘܓܠܘ، ܗܐ؟ ܛܪܝ ܘܒܣ ܢܩܐ، ܢܩܐ ܚܕܘ ܒܣ. ܡܐ ܐܢܐ ܠܐ ܟܬܝܢܐ ܠܒܠܘ. ܡܪܚܒܐ، ܡܪܚܒܐ. ܢܬܝܢܐ. ܕܢ، ܐܘܪܚܬ ܚܒܝܣܬ. ܐܝܙܐ ܒܝܩܪܬܘ، ܟܡܘܢܘ ܗܘܘ ܓܠܒܐ ܐܘܠܨܘܝܘ ܝܘ، ܟܝܬܘ ܓܠܒܐ ܡܪܗ ܣܢܕܐ ܕܝ ܥܝܠܐ ܡܩܡ ܐܘܠܨܝܬܘ ܝܘ. ܟܝܒܐ ܢܘܫܘ ܕܘܒܐ ܡܫܪܟ ܕܘܡܪ ܐܪܝܢ ܝܕܐ، ܡܫܟܠ ܟܝܒܢ ܡܩܘܝܢܐ ܝܬܘ ܒܝܩܪܬܘ. ܘܡܪܐ ܫܡܥܝܢ ܐܪܟܐ ܥܘܕܘ ܕܡܝܢܐ ܗܢܝ ܟܠܗ ܕܡܫܓܠܐ ܕܡܪܗ ܡܝ، ܝܥܢܝ ܩܐ ܐܝܬܠܢ ܥܒܘܢܘ ܡܝ ܥܝܠܐ، ܝܐ ܐܝܡܝܢܐ، ܝܐ ܗܘܟܐ، ܟܬܒܘ ܢܘܫܘ ܗܘܝ ܕܝܕܢ. ܒܣ ܒܠܟܝ ܟܠܘܙܡ ܡܚܘܝܢܐ ܐܝܟܣܪܐ ܚܪܝܬܘܣܬܐ ܕܝ ܦܝܠܩܐ، ܕܡܝܢܐ ܝܥܢܝ ܟܬܒܘ ܒܠܟܝ ܓܠܒܐܣܬܐ ܕܠܬܢܐ ܗܪܟܐ ܝܬܝܒܐ ܝܐ ܕܠܘ ܟܘܕܥܝܢܐ ܠܢ. ܐܝ ܥܝܠܐ ܕܡܟܠܠܐ. ܗܐ؟ ܐܠܘ ܐܘ ܚܘܠܘ ܠܘ ܩܢܚ، ܐܘ ܥܡܘ ܠܘ ܩܢܚ، ܐܝ ܚܠܬܘ ܠܘ ܩܢܝܥܘ. ܝܥܢܝ ܟܝܬ ܟܡܘܢܘ ܐܝ ܣܪܛܝܘܣܬܐ. ܗܪܟܐ ܥܘܕܘ ܡܚܟܝܠܢ ܕܡܥܘܢܐ ܠܢ، ܒܣ ܟܝܬܘܣܬܐ ܕܡܟܠܠܐ ܠܢ ܟܡܘܢܘ. ܟܒܥܘܢܘ ܕܡܙܝܕܘܢܘ ܥܘܕܘ ܗܪܟܐ ܚܕ ܟܡܝ ܫܘܝܘܠܘ ܚܪܝܢܘ ܕܡܚܠܩܢܟܘܢ ܝܘ، ܐܢܘ ܢܩܬ ܟܡܪܚܫܘܢܘ ܟܡܘܢܘ ܗܢ ܒܠܟܝ ܡܢܝܫܐ ܠܐ ܟܚܘܙܢ ܡܟܘܢܘ، ܐܘ ܠܐ ܟܘܕܥܝ ܐܝܢܐ ܕܪܒܘ ܡܠܟܝ ܐܢܘ ܗܢܣܬܐ ܕܥܒܪܝ ܚܕ ܟܡܝ ܒܘ ܦܠܚܘܢܘ ܐܘ ܕܣܝܡܝ ܐܘ ܡܕܐ ܗܢܐ ܕܟܝܬܘ ܒܠܒܝܐ. ܟܝܬܘ ܢܘܫܐ ܡܢܝܟܘܢ، ܝܥܢܝ، ܕܟܚܙܠܗ ܗܘܟܐ، ܝܥܢܝ، ܗܢܐ ܠܐ ܟܘܕܥܝ ܐܝܢܐ ܕܪܒܘ ܡܠܟܝ، ܐܘ ܡܢ ܐܝܟܘ ܡܣܪܝ ܪܘܚܝܐ، ܐܘ ܟܝܬܘܣܬܐ ܚܕ ܡܠܐ ܥܘܕܘ ܬܡܝܢ ܐܢܘ ܢܘܫܐ ܗܢܐ ܟܒܥܝ ܒܠܝܐ ܩܪܬܬܐ، ܐܘ ܘܗܠܕܬܐ، ܐܘ ܟܢܫܬܐ، ܕܗܘܝ ܪܕܬܐ ܠܟܬܘܪܐ. ܐܢܐ ܟܒܝ ܕܡܪ ܡܝ ܪܘܚܝ ܐܝ ܒܪܬܝ ܕܝ ܠܐ ܒܥܘܬܐ ܒܘܐ. ܗܝܟ ܕܙܘ ܠܩܪܝܘ. ܒܣ ܐܬܝܠܗ ultimatum، ܐܢܐ ܝܢ ܓܩܘܪܬ ܝܢ ܣܓܢ ܦܩܕ ܡܘ ܒܝܬܘ. ܐܝ، ܒܣ ܒܬܪ ܗܕܝ ܩܪܝܠܗ، ܒܬܪ ܥܘܕܘ ܟܘ ܩܪܝ، ܫܓܝܠܗ ܒܩܝܛܘ ܕܐܢܐ ܒܕܘܟܬܐ، ܒحبس، ܘܥܘܕܘ ܩܪܝܠܗ ܐܝ ܣܢܐ ܕܘ حبس ܟܘ ܫܘܓܠܘ ܒܘ حبس. ܐܝ. ܒܣ ܘܒܒܘ ܠܘ ܒܥܘܬ ܫܘܓܠܘ ܒܘ حبس. ܒܣ ܐܘܢܐ ܡܠܝ، ܐܘܢܐ ܗܘܠܝ ܠܗ ܓܠܒܐ ܚܐܪܘܬܘ ܡܠܝ، ܐܝܢܐ ܩܕ ܒܥܬ ܗܬ ܐܚܝܐ ܕܐܢܐ. ܗܬ ܠܐ ܒܚ ܕܡܢܐ ܫܡܥܬ ܐܢ ܐܠܝ ܝܢ ܐܠ ܒܒܚ. ܗܬ ܟܝܒܚ ܟܣܝܡܬ ܘܡܕܐ ܕܟܒܥܬ. ܥܠ ܫܘܠܘ ܕܝ ܒܪܬܘ، ܟܡܬܝܩܢܘܢܘ ܚܕ ܫܪܘܠܘ ܝܘ ܚܕ ܡܕܐ ܕܟܡܬ ܟܝܬܘ ܓܠܒܐ ܓܡܝܬܟܠܢ. ܗܢ ܓܝܬܘܝ ܓܡܝܢܐ ܠܟ ܘܠܝ ܩܘܝܘ ܕܡܚܪܒܝ. ܒܣ ܐܢܘ ܟܡܘܢܘ ܟܬܠܢ ܡܚܪܒܘܢܐ ܓܠܒܐ. ܘܕܠܐ ܡܚܪܒܝܢܐ، ܝܥܢܝ ܒܘ ܝܘܡܝܕܢ ܘܒܚܝܝܕܢ ܚܕ ܢܝܫܐ ܠܐ ܟܡܛܝܢܐ ܠܡܕܐ. ܐܢܘ ܟܚܙܝܘܢܘ ܡܪܘܚܝ، ܝܥܢܝ ܡܘ ܝܘܡܘ ܩܡܘܝܘ ܗܠܘ ܥܘܕܘ ܚܪܒܝܘ. ܠܟܠ ܫܘܠܘ. ܐܝܙܐ ܓܡܝܕܘܢܘ ܗܢܘ ܓܡܚܬܠܗ ܗܪܟܐ، ܡܢܕܦܘܢܘ ܘܒܝܬܘ ܠܐ ܡܢ ܕܘ، ܟܠܘܙܡ ܗܡܓܗܕ ܥܠ ܐܘ ܡܕܐ ܕܟܘܒܚ. ܡܕܐ بلاش ܠܝܬܘ. ܡܕܐ ܕܠܘ تعب، ܝܥܢܝ ܠܐ ܩܬܠܚܐ. ܓܪܫܬܐ ܙܒܢܘ ܚܙܝܠܝ ܐܢ ܢܝܫܝܕܢ ܘܥܡܝܕܢ، ܝܥܢܝ ܒܬܪ ܥܡܪܘ ܪܒܘ. ܟܝܟܐ ܡܠܪܒܣ ܥܒܪܢܘ ܗܒܚܐ ܗܘܝܠܝ فرصة ܟܣܡܢܘ ܐܢܠܝܣܬܐ ܕܡܪܢܘ. ܐܘ ܡܕܐ ܐܘ ܩܛܪܘ ܪܒܘ ܦܪܩܠܝ، ܝܥܢܝ ܐܘ ܥܡܝܕܢ، ܐܢ ܢܝܫܝܕܢ ܡܡܢܘܢܐ محل ܕܝܕܢ. ܝܥܢܝ ܗܬ ܠܐ ܟܘܝܠܟ ܩܛܪܘ ܠܐ ܟܫܘܫܬܬ. ܗܢܘ ܡܕܐ ܗܒܚܐ. ܝܥܢܝ ܠܐ ܟܘܬ ܟܦܝܢܘ، ܠܐ ܟܙܘܟ ܒܬܪ ܕܘ ܠܚܡܘ، ܠܐ ܟܘܬ ܦܩܝܪܘ، ܠܐ ܟܙܘܟ ܒܬܪ ܕܘ ܙܘܙ̈ܐ، ܝܥܢܝ ܗܒܚܐ ܝܘ. ܝܥܢܝ ܠܙܡܢܘܟ ܡܕܐ. ܝܥܢܝ ܒܣ ܐܘ ܥܡܝܕܢ ܟܬܠܗ ܗܢܘ ܐܘ ܩܛܪܘ، ܝܥܢܝ ܡܩܒܠܝ ܐܘ role ܡܢ ܟܬܠܢ ܒܘ ܐܝܩܪܬܘ، ܐܢ ܢܝܫܝܕܢ أغلب. ܝܥܢܝ ܕܡܪܢܘ، ܝܥܢܝ ܒܘ ܣܘܝܕܝ ܟܡܝܠܗ hemmafru، ܒܘ ܐܢܓܠܝܙܝ housewife، ܝܥܢܝ ܗܢܘ ܐܘ traditional role ܝܘ. ܟܡܩܒܠܝ. ܝܥܢܝ ܗܢ ܩܘܪܢܣܬܐ ܐܘ ܫܚܠܘܦܘ، ܐܘ mentalität ܠܐ ܟܫܚܠܦ ܓܠܒܐ. ܝܥܢܝ ܕܡܢܐ ܐܘ ܩܛܪܐ ܪܒܐ ܐܢܐ ܗܢܐ ܚܙܢܐ ܠܗ. ܝܥܢܝ ܗܢܐ ܠܐܙܡ ܟ̃ܟܐ ܦܬܚܝܢܐ ܠܗ، ܝܥܢܝ ܐܘ rôle ܡܢܝܘ، ܝܥܢܝ ܐܝ ܕܪܒܐ ܐܘ traditionnel ܐܣܬܘ ܣܘܪܝܝܬܐ ܐܝ ܕܪܒܐ ܟܘܝܘ. ܝܥܢܝ ܒܠܟܐ ܒܘ ܐܠܝܡܦܝܘܣܐ ܟܘܢ ܟ̃ܟܐ modern، ܐܢ ܐܘ جيل ܕܩܐܡ ܗܪܟܐ ܕܡܢܘ أغلب، ܟܬܢ ܙܕܬܪ ܚܘܪܝܬܐ، ܒܣ ܒܣܪ ܓܒܪ̈ܐ ܙܕܬܪ ܕܘܢ conservative، ܐܝ ܕܪܒܐ ܓܘܠܐ ܝܘ ܓܡ ܠܒܫܝ ܐܢܐ ܐܘ ܓܘܠܐ. ܐܘ ܓܘܠܐ ܕܘ mother role، ܝܥܢܝ ܐܘ rôle ܕܘ ܐܡܐ. ܝܥܢܝ ܡܢܝܘ، ܝܥܢܝ ܟܒܥܝ ܐܘ rôle ܕܝܕܗ ܟ̃ܟܐ، ܐܝ ܕܪܒܐ ܕܡܢܘ، ܓܠܒܐ limited ܝܘ، ܝܥܢܝ ܠܐ ܓܠܒܐ مساعد، ܝܥܢܝ تمام، ܝܥܢܝ ܓܐ ܣܝܡܐ ܗܝܐ ܐܫ ܫܘܓܠܢ̈ܐ ܕܘ ܒܝܬܐ، ܟ̃ܟܐ ܒܠܟܐ ܥܘܢܐ ܐܢ ܢܥܝܡ̈ܐ، ܒܣ غير ܡܕܐ ܠܝܬ، غير ܡܕܐ ܠܝܬ. ܝܥܢܝ قرارات ܪܒܐ، قرارات مهم، ܢܩܪܬܐ أغلب ܐ ܓܒܪ̈ܐ ܒܘ ܒܝܬܐ ܟܘܒܢ. ܒܠܟܐ ܐܘ جيل ܚܕܬܐ ܗܢܐ ܟ̃ܟܐ ܫܚܠܦ، ܒܣ ܝܥܢܝ ܐܢܐ، ܝܥܢܝ ܐܘ ܡܕܐ مهم ܚܙܐ ܠܝ ܗܢܐ، ܝܥܢܝ ܕܡܢܘ ܓܠܒܐ ܡܡܢܘܢ̈ܐ. ܐܘܢ ܐܣܬܝ ܕܡܝܢܐ ܡܘܪܝܣܐ ܕܣܡܠܝ، ܐܘܢܐ ܟܘ ܚܙܝܢܐ، ܝܥܢܝ ܐܘ forskning ܕܣܡܠܝ، ܟܘ ܚܙܝܢܐ ܓܪܘܦ ܕܢܝܫ̈ܐ ܕܘܫܪܠܐ. ܟܝܬܘ ܚܕ ܓܪܘܦ ܡܢ ܢܝܫ̈ܐ، ܗܢܝ ܕܥܕܘ ܟܘ ܡܫܓܠܢܐ ܥܠ ܐܢܝ ܕܢܐ ܕܠܐ ܟܡܕܚܠܝ ܓܠܒܐ ܢܩܠܬ ܠܪܘܐ ܒܫܘܠܐ ܕܢܐ ܕܟܬܝܘ ܥܠ ܐܘ ܥܡܝܕܢ، ܝܢ ܣܝ ܒܚܩܐ ܕܐܢ ܢܝܫ̈ܐ، ܐܘ ܦܘܠܝܛܝܟ ܕܟܘ ܒܝܢ ܠܐ ܓܒܪ̈ܐ ܩܐ ܢܝܫ̈ܐ ܠܐ ܟܡܕܚܠܝ، ܡܝܕܝ ܕܘܪܐ، ܐܘܢܐ ܟܘ ܚܙܝܢܐ ܬܡܐ ܟܝܬܘ ܕܡܝܢܐ ܡܢܝܢܐ ܕܢܝܫ̈ܐ، ܟܡܝ ܐܘ ܠܬܐ interest ܕܪܚ ܡܕܚܠܝ ܒܡܝܕܢܐ ܐܘܚܐ، ܐܘ ܫܘ ܗܘܢܝܐ ܒܕܘܟܬܐ ܚܪܬܐ ܝܘ. ܟܝܬܘ ܓܪܘܦ ܢܝܫ̈ܐ ܕܡܝܢܐ ܟܘ ܡܕܚܠܝ ܓܠܒܐ، ܓܠܒܐ ܙܕ ܡܕ ܟܘ ܡܬܦܟܪܝܢܐ، ܟܘ ܡܐܬܪܝ ܥܠ ܓܒܪ̈ܬܐ، ܥܠ ܢܚܘܢܘܢܬܐ، ܗܢܐ ܥܠ ܒܒܬܐ، ܐܝܢܐ ܩܕ ܟܘ ܫܘܠܐ ܒܝܢ ܕܐ ܓܒܪ̈ܐ ܪܘܚܝܐ، ܗܢ ܟܡܐܬܪܝ ܢܣܬܝ، ܝܥܢܝ ܐܘܢܐ ܟܘܕܥܢܐ، ܝܥܢܝ ܟܝܬܘ ܢܝܫ̈ܐ ܬܡܐ ܟܘ ܡܐܬܪܝ ܕܡܝܢܐ ܒܡܝܕܢܐ، ܘܟܘܕܥܝ ܣܝ ܕܟܘ ܡܐܬܪܝ ܥܠ ܡܝܕܢܐ ܕܐܘܚܐ. ܠܬܢܐ passive ܬܡܐ ܐܝܢܐ ܩܐ ܢܝܫ̈ܝܕܢ. ܐ ܢܝܫ̈ܝܕܢ active ܢܐ، ܟܠ ܚܕ ܟܘ ܕܡܝܢܐ ܟܘ ܡܝܕܝ، ܟܘ ܣܝܡܝ ܐܘ ܡܕܐ ܕܟܘ ܪܚܡܝ ܢܩܠܬ. ܒܣ ܢܩܠܬ ܣܝ ܟܝܬܘ ܡܢܝܢܐ ܡܢ ܢܝܫ̈ܐ ܣܬܝ، ܟܒܥܝ ܕܡܝܕܝ ܕܘܪܐ، ܒܣ ܠܐ ܟܘ ܩܘܬܐ ܚܘܕ ܡܪܠܟ ܗܬ، ܟܝ ܒܕ ܗܘܐ ܢܩܒܬ ܟܡܝ ܐܘ ܕܩܝܡܝܢܐ ܠܝ ܪܓܠܘ ܝܢ ܣܝ ܕܡܚܘܝܢܐ ܪܘܚܝܢܐ ܒܒܝܢܐ ܐܚܘܢܘܢܝܢܐ، ܟܘܕܥܬܘ ܟܝܬܐ ܡܝܕܢܢܝ، ܐܘܢܐ ܟܘ ܚܙܝܢܐ ܓܠܒܐ ܢܩܠܬ ܠܬܢܐ ܐ ܓܒܪ̈ܐ ܕܐܢ ܢܝܫ̈ܐ. ܟܬܐ ܐܝܩܪܐ ܙܕ ܕܝܢܐ ܩܕ ܫܦܥܝ ܥܠ ܡܝܕܢܐ، ܠܘ ܒܒܬܐ، ܠܘ ܥܡܬܐ، ܠܘ ܚܘܠܬܐ ܒܠܟܐ، ܠܘ ܟܕܢܐ، ܝܢ ܠܘ ܐܚܘܢܬܐ، ܗܘܚܐ ܡܝܕܢܐ ܟܝܬܘ، ܝܥܢܝ، ܐܝܢܐ ܩܕ ܐܢ ܢܝܫ̈ܐ ܠܐ ܡܕܚܠܝ ܒܡܝܕܢܐ ܟܬܐ ܓܠܒܐ ܣܒܒ̈ܐ، ܠܐ ܒܣ ܕܡܝܢܐ ܗܘ ܗܬ ܟܡܬ ܣܘܢܪ، ܝܥܢܝ ܕܡܝܢܐ ܪܕܝܐ ܢܐ. ܝܐ ܒܠܟܐ ܟܘ ܡܚܘܢ ܪܕܝܐ ܢܐ، ܒܣ ܠܐ ܟܡܬܝܩܢܘܢ ܕܟܬܢܐ ܪܕܝܐ، ܒܣ ܒܥܝܢܝ ܙܒܢܐ ܣܬܝ، ܟܬܐ ܟܘ ܠܘܚܢ ܐܘ ܩܛܪܬܐ ܒܫܟܠ ܚܪܢܐ. ܒܣ ܟܝܬܘ ܗܢܐ ܪܕܝܐ ܢܐ. ܟܡܠܘܢܐ ܟ̃ܟܐ ܥܠ ܡܪܝܡ. ܐܢܐ ܣܬܝ ܝܥܢܝ ܠܐ ܟܡܗܝܡܢܢܐ ܢܫܐ ܪܕܝܐ ܝܘ ܒܘ ܡܕܐ ܕܟܝܬ. ܒܣ ܚܕ ܡܦܬܟܪ ܣܬܝ ܡܩܐ ܡܫܟܠ ܟܡܘܪܒܝܢܐ ܐܝ ܒܪܬܐ ܘܐܘ ܒܪܐ. ܝܥܢܝ ܣܬܪܘܟܬܘܪ ܕܟܬܢܐ ܥܡܘܩܐ، ܕܥܣܩܐ، ܝܥܢܝ ܒܪܢܫܐ ܪܘܚܐ ܕܡܫܚܠܦܐ. ܝܥܢܝ ܐܝܙܐ ܚܕ ܩܪܐ ܠܗ ܘܐܝܙܐ ܗܢܐ، ܒܣ ܡܢ ܥܡܘܬܘܟ ܕܫܡܥܬ، ܝܥܢܝ، ܐܘ ܡܫܦܪܬܐ ܗܬ ܒܘ ܦܣܬܢܢܐ، ܐܘ ܡܩܐ ܗܢܐ، ܝܥܢܝ، ܟܘܐ ܟܠܙܡ ܐܚܢܢ، ܐܝܙܐ ܢܫܐ ܟܒܥܐ ܡܫܚܠܦ ܐܘ rôle ܕܝܬܘ، ܐܚܢܢ ܟܕ ܐܡܘܬܘܢܐ. ܐܝ ܕܪܒܐ ܟܒܥܝܢܐ ܕܘܢܐ ܐ ܒܢܘܬܝܕܢ ܟܕ ܡܬܠܐ، ܝܥܢܝ ܡܫܟܠ ܟܒܥܝܢܐ ܥܝܫܝ، ܐܝܢܐ ܩܐ ܕܘܢ ܗܢܐ. ܟܠܙܡ ܒܕܝܘܡ ܡܢ ܥܡܘܬܝܗ. ܘܗܢܐ ܟܠܙܡ ܠܗ ܙܒܢܐ. ܝܢ ܪܚܘܢ، ܗܘܠ ܣܐ ܣܘܝܕܝܐ ܕܟܡܝܢܐ ܡܛܢ ܒܫܝܘܬܐ ܗܩܐ ܐܣܟܐ ܪܚܘܩܐ، ܗܫ ܐ ܡܕܘܢܢܝ ܐܥܡܝܢܐ. ܝܥܢܝ ܡܕܐ ܗܘܚܐ ܦܫܝܛܐ ܠܐ ܟܡܫܚܠܦ. ܥܠ ܐܘ ܚܒܪܐ ܕܐ ܣܬܪܘܟܬܘܪ، ܐܢܐ ܐܡܪܐ ܕܟܦܪܩܢܐ ܕܡܝܢܐ، ܐܝܢܐ ܩܕ ܟܘܝܢܐ ܥܒܕܐ ܒܝܢ ܗܘܠܢܕܘܝܐ، ܝܐ ܒܝܢ ܐܠܡܢܝܐ، ܝܐ ܒܝܢ ܣܘܝܕܝܐ، ܐܝܢܐ ܩܕ ܟܘܝܢܐ ܒܘ ܥܒܕܝܕܢ، ܢܫܐ ܠܐ ܟܡܫܝܪܢ ܐܠܘ ܗܬ ܐܬܬܘ ܗܬ ܟܬܠܟ ܗܘܚܐ ܚܩܬ ܡܫܓܠܬ، ܝܐ ܡܝܟܘ ܠܝܟܘ ܗܬ ܟܡܫܓܠܬ ܗܘܚܐ، ܬܡܐ ܟܚܙܢ ܐܘ professionaliteit ܕܟܬܠܢ ܟܡܩܒܠܝ ܠܗ. ܗܘܠ ܕܟܥܒܪܝܢܐ ܒܝܢ ܐܘ ܥܡܝܕܢ، ܟܠܙܡ ܕܝܕܥܝܢܐ ܕܘܟܬܝܢܐ، ܗܘܟܐ ܟܡܚܒܝܘ. ܝܥܢܝ ܟܦܪܩܘܢܘ ܗܕܝ ܢܩܝܘ ܟܠܙܡ ܐܢܘ ܕܡܫܟܘܢܘ ܒܕܘܟܬܝ ܕܠܘ ܐܢܘܫܐ ܓܚܝܪܝ ܒܥܝܢܘ ܠܘ ܟܐܣܬܘ ܒܢܘ. ܝܥܢܝ ܟܬܠܢ شكل تربية، ܟܠܝܢܐ ܕܟܝܕܥܝܢܐ، ܐܝܢܐ ܩܕ ܥܒܪܝܢܐ ܒܝܢ ܐܘ ܥܡܝܕܢ، ܐܝ ܕܪܒܐ ܓܘ ܡܗܠܟܝܢܐ، ܐܝ ܕܪܒܐ ܓܘ ܝܬܒܝܢܐ، ܐܝ ܕܪܒܐ ܓܘ ܩܝܡܝܢܐ. ܗܝܘ ܚܕܘ ܡܕܝ. ܐܒܥܘܢܘ ܕܐܘ ܦܝܬܪ ܐܝܢܐ ܩܕ ܡܚܒܐ ܠܗ ܐܝܠܝ ܣܬܝܘ ܕܡܝܢܐ leader, thinker, speaker, independent. ܚܪܠܝ ܒܝܐ ܐܡܘܢܘ، ܐܠܘ ܗܬܐ ܥܘܕܘ ܟܠܗ ܕܐܢ ܢܝܫܝܘ. ܥܘܕܘ ܕܐܢ ܢܝܫܝܘ، ܐܢܐ ܐܘܟܐ ܟܚܙܝܘܢܘ. ܚܪܠܝ ܒܝܠܝ ܣܬܚܪܝܬܘ ܐܡܘܢܘ، ܠܟܝܕܥܘܢܘ ܪܘܚܝ. ܐܢܘ ܪܘܚܝ ܠܟܝܕܥܘܢܘ، ܒܣ ܟܚܙܝܘܢܘ ܐܝܡܝ ܘܩܫܬܝ ܒܘ ܪܘܠܒܘ. Okay؟ ܝܥܢܝ ܗܢܝ ܬܪܝ مسائل ܥܠ ܕܡܪܠܢ structure ܘܚܕܘܕܥ ܕܘܟܬܐ ܘܠܟ ܡܩܒܠܝܠܢ ܣܬܐ، ܝܥܢܝ ܐܢܘ ܝܬܒܝܢܐ ܒܝܢ ܓܒܬܐ، ܕܘܢ ܥܡܘܢܝ، ܚܠܘܢܝ، ܚܠܬܘܬܝ، ܐܢܘ ܠܬܠܝ ܫܓܠܝܐ ܚܕܘܬܝܐ، ܐܕܝܐ ܐܢܘ ܟܝܕܥܘܢܘ ܐܝ درجة ܕܝ ܐܝܟܘ ܝܘ، ܗܘܠ ܠܝܢܐ درجة ܩܘܕܪܘܢܘ، ܝܐ ܠܝܢܐ ܕܪܓܘ ܡܫܓܠܘܢܘ، ܝܐ ܠܝܒܝ ܡܫܓܠܘܢܘ. ܠܪܒܐ ܢܘܫܘ ܠܟ ܡܫܝܐ ܠܝ ܐܘ ܡܕܢܘ ܒܝܢܐ ܗܘܠܢܕܘܝܐ. ܐܘܢܘ ܫܡܝ ܙܟܝܐ ܝܘ. ܐܘܢܘ ܟܠܝ ܒܘ ܕܪܓܢܘ ܕܗܬܘ ܟܡܫܓܠܝܬܘ ܚܟܬܠܗ ܩܛܪܐ، ܐܘܢܘ ܟܘܩܪܝܘܢܘ ܥܕܘ. ܐܘܢܘ ܟܡܚܪܒܘܢܘ ܥܡ ܐܘ ܙܠܡܝܕܝ ܒشكل. ܒܣ ܚܕ ܚܕܘ ܡܢܟܘ ܡܪܘܐ ܝܠܗ، ܐܡܘ ܟܘܩܘܬܠܗ ܩܘܐ ܚܐ ܡܝ ܠܪܘܠ، ܡܝ ܢܘܫܐ، ܟܬܠܝ ܩܘܝܘ ܡܘܐܗܠ ܡܚܘܘܬܐ، ܡܝ ܚܒܪܘܢܐ ܡܝ ܡܕܪܫܬܘ، ܣܬܘܕܝܐ ܘܓܠܐ ܕܪܐ، ܟܘܩܪܝܘܢܘ ܬܝܠ ܣܬܘܕܝܐ ܐܝܪܟܣ ܘܓܠܐ ܕܪܐ ܥܕܘܢܘ، ܟܥܒܪܘܢܘ ܒܕܐ ܬܠܬ ܫܢ̈ܐ ܦܫܠܝܫܬܘ. ܒܣ ܐܘܢܘ ܐܘ ܩܛܪܐ ܕܟܬܠܝ، ܚܕ ܟܡܝܬܘ ܚܟ ܠܙܡ ܚܘܙܐ ܐܝ ܩܘܐ ܡܘܣܟ، ܡܝܟܘ ܡܘܣܟ ܩܘܐ، ܕܩܘܕܪ ܡܕܐܘܡ ܠܘ ܢܝܫܝܕܐ. ܘܚܟ ܚܕ ܐܘܢܘ ܦܝܪܐ ܒܬܪ ܡܝ 40 ܫܢ̈ܐ ܟܘ ܕܝܠܝ ܩܪܝܘܢܘ ܒܚܬܘ، ܐܬܝ ܡܛܝܘܢܘ ܠܬܪܝ ܕܪܒܐ. ܚܕ ܚܘܙܐ ܘܕܪܒܐ ܕܣܬܐ، ܗܝܢܐ ܕܪܒܐ ܟܡܣܟܘܢܘ ܥܕܘ. ܐܝܢܐ ܩܕ ܗܘܝܠܝ ܢܥܝܡܐ، ܐܙܒܢܐ ܕܘ ܫܘܓܠܝܕܝ ܠܡܠܝܩܝ ܗܘܐ، ܡܬܦܟܪܠܝ ܒܚܬܘ. ܡܓܕ ܡܣܝܡܘܢܐ ܡܚܝܕܝ، ܡܐ ܢܥܝܡܝܕܝ، ܐ ܕܪܒܐ ܡܩܕܪܘܢ ܡܥܕܪܘܢܐ ܢܥܝܡܝܕܝ، ܗܝܢܐ ܕܪܒܐ ܟܠܙܡ ܡܣܟܘܢܘ. ܗܘ ܠܝܠܝ ܩܘܐ ܡܣܟܘܢܘ ܕܪܒܘ ܚܬܘ، ܘܚܙܝܠܝ ܚܒܪܘܢܐ ܕܝ ܡܕܪܫܬܘ، ܐܠܐ ܕܘ ܫܘܓܠܝܕܝ ܕܟܘ ܒܕܠܐ ܒܘ ܩܪܝܐ ܓܠܒܐ، ܫܪܝܠܝ ܒܘ ܫܟܠܘ ܘܩܬܠܝ ܩܘܐ ܡܝ ܠܪܘܠ، ܘܟܡܕܘܡܘܢܘ ܠܘ ܢܝܫܝܕܝ، ܒܣ ܟܡܚܪܒܘܢܘ. ܟܘܡܪ ܐܘ ܙܠܡܝܕܝ، ܟܘܡܪ ܟܡܬܦܟܪܬ ܒܣ ܒܪܘܚܟ، ܟܒܥܬ ܡܬ carrière. ܟܘܡܪ ܟܠܙܡ ܡܣܟܬ ܗܘܐ صنعة ܡܝܩܡ ܕܓܒܪܬ ܗܘܐ، ܡܝܩܡ ܡܛܬ ܢܥܝܡܐ. ܒܣ ܐܘܢܘ ܚܙܝܠܝ إمكانية ܕܝ ܥܘܕܘ، ܡܝܩܡ ܠܩܘܕܪܘ ܐܢܘ. ܘܟܡܘܢܐ ܦܝܪܝܕܢ ܣܬܐ ܟܬܐ ܐܘ ܡܕܢܘ ܥܘܕܐ ܚܒܪܘܢܝܕܝ، ܐ جيران ܟܠܗ ܟܡܝ حلال ܥܠܟ. ܐ ܕܪܒܐ ܟܝܒܟ ܩܘܪܬ. ܐ ܕܪܒܐ ܬܠܘܬܐ ܢܥܝܡܐ ܓܘܟܟܬ، ܐ ܕܪܒܐ ܟܝܒܟ. ܒܣ ܚܕ ܕܘܒܥ ܟܝܒܐ ܘܚܕ ܡܡܛܐ ܩܘܐ ܡܝ ܚܪ̈ܢܐ. ܟܠܙܡ ܗܘ ܣܬܐ، ܡܥܢܝ ܚܘܙܝܠܗ ܚܨܘ. ܘܟܡܘܢܐ ܢܩܬܐ، ܝܥܢܝ ܗܘܝܠܝ ܚܕ chance ܟܡܝ andere kans. ܠܬ ܗܘܝܠܝ ثقة ܒܪܘܚܝ ܡܝܩܡ ܩܪܝܘܝܢܘ. ܘܥܘܕܘ ܟܬܠܝ ܣܟܠܝ ܐܘ chance ܗܘ. ܘܗܘ ܝܥܢܝ ܩܕ ܡܛܝܢܐ ܠܕܪܓܐ ܟܠܙܡ ܩܕ ܟܡܝܠܗ ܟܘܩܪܝܢܐ ܐܚܢܐ ܥܠ ܐܘ ܡܕܢܘ ܣܠܘܡܦ ܡܣܝܬ، ܣܠܘܡܦܢ. ܟܕܝܬܘ ܡܕܢܘ؟ ܐܝ. ܐܝ، ܐܘ chance، ܓܘܪܐ ܡܕܐ ܒܚܝܐ ܕܚܐ ܟܠܙܡ ܢܩܬ، ܗܝܟܘ ܗܝܢܐ ܕܪܒܘ ܡܣܟܬ، ܐ ܕܪܒܘ ܟܙܟ. ܬܘܕܝ. ܟܝܬ ܚܐ سبب ܕܐܢ ܢܝܫܝܕܢ ܕܒܥܡܪܘ ܡܕܡܛܢ، ܟܝܒܐ ܚܕ ܥܘܡܪ ܕܡܕܓܒܝܪܝ ܘܒܬܪ ܡܬܠܝܬܝ، ܟܝܬ ܚܐ سبب ܕܟܡܟܠܠܗ، ܕܠܟܘ ܩܘܕܪܝ ܩܘܪܢ ܝܐ ܕܡܛܢ ܠܘ ܢܝܫܬܐ، ܐܘ سببܐ ܗܘܢ ܟܪܘܚܝܐ ܝܢܐ. Precies ܚܕ ܡܠܐ ܥܕܘܠܝ ܙܟܝܐ. ܟܝܬܘ ܓܠܒܐ ܩܘܝܬܐ ܡܐ ܦܡܝܠܝܬܐ ܡܥܘܢܐ ܐܝ. ܟܝܬܘ ܓܠܒܐ ܣܝ ܠܩܘܝܬܐ ܗܝܣܬܐ ܐܝ. ܒܣ ܐܝܢܐ ܩܕ ܐܝܓܢ ܟܕܡܘ، ܟܬܠܝ ܢܝܫܘ، ܟܠܙܡ ܕܣܝܡܘ onderzoeken، ܣܝܡܘ untersuchen ܒܘ ܐܠܡܢܝ. ܗܢܘ ܢܝܫܝܕܝܘ، ܐܢܐ ܩܐ ܟܠܙܡ ܚܙܝܘܢܘ ܡܢ ܕܪܒܐ ܟܝܬܠܘ ܢܝܫܘ. ܒܠ ܒܘ ܕܪܒܘ، ܐܢܐ ܩܐ ܠܬܝܘ شرط ܟܕܥܘܢܘ ܐܘ ܕܪܒܘ، ܐܢܐ ܩܐ ܓܡܠܟܘܢܘ ܗܘܟܐ ܡܣܘܝܘ. ܠܘ. ܐܘ ܕܪܒܘ ܢܩܘܬܐ ܟܘܐ ܟܫܐ، ܢܩܘܬܐ ܓܢܘܚܬ. ܬܡܘ ܟܠܙܡ ܗܝܐ ܕܘܒܘ صبر ܪܘܚܐ. ܘܟܠ ܢܩܐ ܕܚܝܪܘ ܒܘ ܢܝܫܝܕܐ. ܦܢܩܘܬܐ ܒܠܟܝ ܓܒܛܠܘ، ܢܩܘܬܐ ܓܬܘܬܐ ܥܡܘ ܚܕ ܡܠܐ ܐܝ ܦܡܝܠܝܐ ܝܘ، ܢܩܘܬܐ ܗܝܐ ܪܘܚܐ ܟܕܡܘ ܪܘܚܐ، ܐܘ ܠܝܒܝ. ܝܥܢܝ ܠܝܬܘ ܫܡܦܪ، ܕܢܗܪ، ܐܝܐ، ܗܘ ܠܝܬ، ܐܝܢܐ ܩܕ ܗܝܐ ܕܡܘ، ܒܡܘ ܡܘ ܐܝܓܢ ܟܐܓܢ ܢܓܚܘ. ܐܘܢܘ ܚܕܘ ܡܢ ܟܘܝܢܘ. ܩܐܝܬ ܗܘܐ ܠܝ ܓܠܒܐ ܒܦܡܝܠܝܕܝ ܟܠ ܡܕܐ، ܝܥܢܝ ܗܫ ܡܝ ܦܡܝܠܝܕܝ ܘܒܚ ܡܝ ܐܘܢܝܣܬܐ حتى ܗܪܟܐ. ܐܘܒܢ ܗܘܐ ܠܝ moral ܘܟܠ ܡܕܐ. ܘܙܝܘܢܘ ܒܬܪܝܬܘ. ܘܥܠ ܡܐܝ ܐܘܢܐ ܩܘܬܝܢܐ ܩܕ ܗܘܐ ܗܘܐ صعبܐ ܐܡܘܝܢܘ ܪܘܚܝ، ܐܘܦ، ܒܠܟܐ ܠܟܘܐ. ܒܬܪ ܟܬܠܢ ܢܚܢܣܬܐ ܒܘ ܟܠܬܘܪܝܕܢ، ܒܣ ܟܡܘܢܐ ܗܘ ܒܣ ܘܝܕܝܣܬܐ ܟܝܬܘ، ܟܡܝܠܐ ܝܢܬܐ ܠܘܓܢ. ܗܬ ܠܚܫܘܬ ܗܬ ܡܕܐ ܗܬ. ܐܝܢܐ ܩܕ إنسان ܕܟܘ ܩܘܝܡ ܗܘܟܐ ܒܟܠܬܘܪ، ܗܬ ܠܚܫܘܬ ܗܬ ܡܕܐ ܗܬ، ܘܗܝܐ ܕܠܝܘ stark، ܝܥܢܝ stark ܩܘܝܬܘ، ܗܘ ܚܝܦܘ ܟܒܐ ܕܛܘܪܐ ܠܗ ܒܕܘܟܬܘ. ܒܣ ܐܝܢܐ ܩܕ ܗܝܐ ܕܡܘ دوام ܠܝ ܕܚܝܪܘ ܒܘ ܢܝܫܘ ܕܟܬܘܐ ܝܠܗ، ܗܘ ܟܒܐ ܕܘܒܐ ܠܗ قوة. So ܐܚܢܐ ܐܢ ܢܝܫ̈ܐ ܕܟܘܕܥܝܢܐ ܥܘܕܘ ܡܕܢܘ ܕܟܬܢܐ ܗܪܟܐ ܝܬܝܒ̈ܐ، ܒܣ ܟܝܬܘ ܓܠܒܐ ܠܟܘܕܥܝ ܡܕܢܘ، ܟܠܘܙܡ ܣܡܝܢܢܐ ܐܘܦܡܘܢܬܪܐ، ܟܠܘܙܡ ܕܘܒܝܢܢܐ قوة. ܕܡܝܢܐ ܒܝܠܐ ܟܘܐ. Precis ܚܕܝ ܙܟܝܐ ܕܡܠܐ ܥܘܕܘ. ܬܠܘܬܘ ܢܥܝܡ̈ܐ، ܒܬܪ ܒܥܡܪܘ 35 ܟܒܕܝܘ universität، utbildning. ܘܗܝܐ ܟܬܘܝܘ ܚܕܘ ܡܢܟ ܐܢܐ ܩܕ ܕܘܒܘ ܪܢܝܐ ܐܝ ܕܪܒܘ ܐܚܪܢ ܟܡܘܬܢ ܠܘ ܢܝܫܬܐ. ܗܢܘ ܡܕܐ ܓܠܒܐ ܪܒܘܝܘ. ܘܐܘܢܘ ܓܠܒܐ ܟܘܪܐ ܚܙܝܘܝܢܘ ܠܘܡܘܝܢܘ ܕܘܡ، ܟܬܘܐ ܬܣܪܬܘ ܠܢ ܢܥܝܡ̈ܕܟ، ܘܙܠܡ̈ܕܟ ܣܒܝܚܐ ܪܝܬܘ ܟܕܘܡܪ، ܒܪܒܘ. ܒܠܟܐ ܥܘܕܘ ܟܘܬܐ صعبܘ، ܝܥܢܝ ܐܟܘ ܥܠ ܙܠܡ̈ܕܢ ܟܠܘܬܐ ܗܘܐ صعبܘ، ܒܣ ܒܬܪ ܟܡܘܢܘ ܐܝܢ ܢܫ ܒܓܘܕ ܠܒܐ، ܟܪܘܚܡ ܕܟܬܣܝܡܘ ܡܕܢܘ، ܘܗܝܣܬܐ ܟܡܦܨܚ ܒܬܪ ܒܘ ܡܕܢܘ. ܬܘܕܝ. ܐܘܢܘܣܬܐ ܦܪܩ ܠܝ ܕܡܚܣ ܠܝ ܒܘ حرب ܕܝܣܘܢ ܕܡܫܓܠܐ ܐܥܠܗ، ܐܘܢܘܣܬܐ ܐܝܢܐ ܩܕ ܓܒܝܪܘܢܘ، ܟܬܘܐ ܢܘܫܐ ܗܪܟܐ ܡܝܩܡ ܒܘ ܦܘܣ ܡܫܝܠܐ ܠܝ ܐܘ ܓܘܪܝܕܟ ܡܝܟܘܝܘ، ܒܠܟܐ ܠܬܝܘ ܡܘ ܥܡܝܕܢ، ܒܣ ܡܘ ܥܡܝܕܢ ܝܘ، ܗܝܣܬܐ ܣܘܪܝܘܝܘ ܝܘ. ܐܘ ܢܥܝܡܘ ܕܟܠܝܘ ܒܝܢ ܬܫܥܘ ܢܥܝܡ̈ܐ، ܓܠܒܐ ܡܕܠܠܘܐ، ܠܘ ܕܥܘܐ ܣܘܝܡܐ ܬܡܕܐ. ܐܝܡܘ، ܝܥܢܝ، ܡܚܕܪܘܐ ܟܠ ܡܕܐ ܐܠܗ. ܐܝܢܐ ܩܕ ܓܒܝܪܘܢܐ ܐܥܡܐ ܡܓܪܒ ܗܘܐ ܘܡܪ ܗܘܐ ܢܘܛܪ ܗܘܐ ܡܝܢܝ ܕܣܝܡܘܢܘ. ܒܣ ܐܘܢܘܣܬܐ ܚܕ شخص ܩܘܝܬܘ ܗܘܐ ܡܘܢ ܗܘܐ ܩܝ ܐܘܢܘܣܬܐ ܒܥܝܢܝ شكل ܗܘܝܢܐ، ܠܝܬܘ فرق ܐܘܢܐ ܗܘܟܐ ܩܝܡܘܢܘ ܐܝ ܡܕܪܫܬܘ ܕܘ ܒܝܬܝ ܕܚܙܐ ܠܝ ܒܒܝ ܡܥܘܢ ܗܘܐ ܐܝܡܝ ܓܠܒܐ، ܐܬܪܐ ܥܒܕܝ ܗܘܐ، ܦܠܚܝ ܗܘܐ، مجبور ܗܝܣܬܐ ܓܘܠܐ ܗܘܐ ܣܝܦܘܩܐ، ܣܘܝܡ ܗܘܐ ܫܘܓܠܘ ܕܘ ܒܝܬܘ. ܢܘܛܪܘܢ ܗܘܐ ܐܘܢܘܣܬܐ ܐܘ ܡܕܢܘ ܡܘ ܓܘܪܝܕܝ. ܢܘܛܪ ܗܘܐ ܒبداية ܕܗܘܝ ܠܢ ܐܘ ܒܪܝܕܢ ܐܘ ܩܡܘܝܘ. ܡܬܢܦܠܝ ܗܘܐ ܘܡܐ ܗܝܟܘ ܗܬ ܒܘ ܕܪܒܘ ܗܬ ܢܘܛܪܝܢܐ ܐܝܡܐ ܟܕܘܒܐ ܡܘܟܠܘ ܐܝܡܐ ܟܣܡܝܣܡ. ܡܠܝ ܥܘܕܘ ܐܘ ܕܪܒܝܕܝ ܪܚܘܩܘܝܘ. ܡܝܟܘ ܗܘܠܕܘܬܝܘܢ مجبور ܡܚܕܪܬ ܡܕܐ. ܡܢ ܡܚܕܪܢܘ، ܝܥܢܝ ܗܘܟܐ ܠܘ ܕܥܘܐ. ܡܫܝܠܝ ܗܘܐ ܡܩܐ ܐܝ ܦܬܬܐ ܒܫܠܘ، ܡܩܐ ܟܡܘ مشكل ܟܕܘܕܥܢܘ ܒܫܝܠܘ ܠܒܫܝܠܘ. ܝܥܢܝ ܗܘܟܐ ܡܕܘܢܐ، ܒܣ ܐܘܢܘܣܬܐ ܠܡܐ ܟܝܬܘ ܓܠܒܐ ܢܝܫ̈ܐ ܕܡܝ ܐܘ ܠܟܘܕܥܘ ܙܠܡܝܕܝ، ܡܢ ܟܬܪܝܘܢܘ ܗܝܐ ܕܣܘܝܡ. ܒܣ ما شاء الله ܐܕܝܘܡܐ ܟܠ ܡܕܐ ܗܝܐ ܙܕ ܡܝܢܝ ܟܣܘܝܡ ܒܘ ܒܝܬܘ ܕܡܘܢܘ. ܗܝܐ ܟܕܘܡܐ ܠܝ ܐܘ ܥܓܝܩ ܓܠܒܐ مجبور ܡܐ ܟܢܫܝܢܐ ܗܪܟܐ ܠܢܘܝܘ. ܘܗܝܐ ܟܣܘܝܡ، ܝܥܢܝ ܗܘܟܐ ܚܝܢܩܐ ܕܘܒܐ ܐܘ ܡܕܢܘ ܕܡܚܬܘܢܘ ܪܝܫܝ ܕܡܘܢ ܩܝ ܡܢ فرق ܟܝܬܘ ܒܝܢܝܠܝ ܘܓܘܪܝܕܝ. ܟܢܘܛܪܘܢ ܐܘܢܘܣܬܐ ܥܒܕܬܘܢܘ ܢܘܝܘ ܗܝܐ ܣܘܝܡܐ ܙܕ، ܗܝܐ ܡܘ ܒܠܘܐ ܢܥܝܡ̈ܐ ܠܘ kindergarten، ܡܡܛܠܒܐ ܡܘܟܐ ܗܝܐ ܐܙܒܢܝܕܐ ܙܕ ܚܝܪܘܐ ܘܚܝܦ ܡܘܬܐ ܗܘܐ ܠܘ ܒܝܬܘ. ܗܝܘܣܬܐ، ܝܥܢܝ ܐܝܢܐ ܩܚܐ ܟܝܬܘ ܟܡܚܝܣܘܢܘ ܓܠܒܐ ܡܥܠܝܡܘܬܝܕܢ، ܕܡܝ ܐܘ ܠܟܘܕܥ ܒܚ. ܩܝ ܐܚܢܐ ܐܝܢܐ ܩܐ ܕܗܘܝܢܐ ܐܕܥܝܢܐ مشكل ܚܟܣܘܝܡ ܠܚܡ ܘܠܐ ܡܠܦ ܘܦܪܚ، ܝܠܦܝܢܐ ܐܚܢܣܬܐ. ܐܝܢܐ ܩܐ ܐܚܢܐ ܕܝܠܦܝܢܐ ܗܢܣܬܐ ܟܝܠܦܝ. ܘܗܘܟܐ ܟܡܠܦܘܢܐ ܐܢܐ ܒܢܝܕܝܣܬܐ. So ܐܝ ܡܕܪܫܬܘ ܒܘ ܒܝܬܘ. ܐܝܢܐ ܩܐ ܕܚܘܙܢ مشكل ܒܘ ܒܝܬܘ ܩܝܡܝ ܢܥܡ ܚܕܘܕܐ، ܟܡܘܢܐ ܗܝܘ مهم ܝܘ ܓܠܒܐ. ܟܠܘܙܡ ܚܕ ܡܕܐ ܓܠܒܐ ܐܘܠܨܘܝܐ ܝܠ ܟܠܝܢܐ، ܐܕܝܘܡܐ ܫܡܥܝܢܐ ܠܗ ܟܡܐ ܟܘܪܐ، إنه ܟܠ ܚܕ، ܟܠ ܚܕܘ ܟܠܘܙܡ ܛܘܥܝܘ ܐܝ ܙܚܬܘ. ܙܚܬܘ ܡܢ ܕܘܒܐ. إنه ܟܫܡܥܝܢܐ، ܝܥܢܝ، ܒܟܠ ܕܘܟܬܘ، إنه ܐܢܝ ܩܪܝܘܬܝܕܢ ܒܬܪܝܢܐ، إنه ܐܠܘ ܟܕܥܝ ܠܢ ܬܘܒܘ. ܟܬܐ ܬܘܟܠܘܢܘ ܐܥܠܝܢܐ. ܟܡܗܝܡܢܝ ܠܘ ܚܝܠܘ ܕܟܬܠܢ، ܐܢܘ ܐܝܙܐ ܚܕܘ ܡܐ ܠܪܘܠܝܘ. ܘܐܗܠ ܡܩܕܘܡܪ ܘܥܡܘ ܝܘ ܝܕܕܘ ܝܘ ܩܫܬܘ ܝܘ ܘܓܝܪܢ ܝܘ ܡܢ ܝܘ ܗܢܝܢܐ. ܐܝܙܐ ܚܕܝܘ ܟܠܘܙܡ ܬܪܝܢܐ ܒܬܪܐ. ܐܝܠܘ ܐܚܢܐ ܥܕܘ أول Generation ܕܟܥܝܫܝܢܐ، ܚܕ ܟܒܥ ܚܫܒܬ ܠܗ Metapher، ܥܕܘ ܐܚܢܐ ܐܟܝܘܐ ܕܘ ܡܗܘܐ ܕܥܡܘ ܟܥܝܫܝܢܐ ܠܢ. ܐܚܢܐ أول ܢܝܫܢܐ ܕܟܥܝܫܝܢܐ Prozess ܗܫ ܕܡܝܩܡ ܡܢܝܢܐ ܕܠܐ ܥܝܫܝ ܠܗ. ܐܝܠܘ ܥܝܫܝ ܙܒܢܐ ܘܕܘܪܐ ܒܥܝܢܝ ܡܪܕܘܬܘ ܥܝܢ قالب ܘܠܐ ܩܕܪܝ ܘܐ ܗܝܟ ܢܦܩܝ ܡܢܗ. ܐܚܢܐ ܢܦܩܝܢܐ ܡܘ قالب. مشكل ܕܒܥܝܬܘ ܢܦܩܝܢܐ ܡܘ قالب ܟܠܝܢܐ. ܘܗܬܐ ܟܠܘܙܡ ܚܙܝܢܐ ܠܗ. ܝܥܢܝ ܥܠܘ ܙܒܢܘ ܟܪܝܐ ܕܟܥܝܫܝܢܐ ܘܕܗܘܝ ܠܢ ܐܪܟܐ ܐܡܟܘܢܐ ܡܬܝܢܐ ܐܣܬܐ ܠܓܠܒܐ. ܟܠܘܙܡ ܗܝ ܐܣܬܐ ܚܙܝܢܐ ܠܗ. ܠܬܢܐ ܢܚܝܠܐ. ܐܝ ܥܡܘ ܢܚܝܠܘܢܐ. ܡܬܟܬܢܐ ܦܠܓܐ ܕܘ ܥܡܘ passiv ܝܘ ܗܫ. ܐܢ ܢܝܫܐ passiv ܢܐ، ܥܠܝ ܡܘܬܘ passiv ܢܐ. ܝܥܢܝ، ܗܘܟܐ ܐܣܬܐ ܐܝܢܐ ܩܐ ܚܕܘ ܐܝܕܘ ܝܘ ܠܝܒܐ ܡܦܩܣܘ. ܐܝܢܐ ܩܕ ܠܘ ܟܡܠܝܢܐ ܐܝ ܐܬܪܬܐ ܐܠܘܗܘ ܚܠܩ ܠܗ، ܐܬܬܘ ܓܘܪܘ. ܐܝܢܐ ܩܐ ܕܘ ܚܐ ܡܢܝܗܝ ܘܒܣ ܝܘ، ܘܚܝܠܘ ܢܩܘܣܘ ܝܘ. ܥܡܘ ܢܚܝܠܘܢܐ، ܡܬܝܢܐ ܚܕ ܟܡܝ ܠܘܣܝܦܪ ܕܟܡܝ ܠܗ، ܒܠܐ. ܟܬܠܢ ܫܢܣܬ ܗܪܟܐ ܟܠܘܙܡ مستعملܝܢܐ ܠܢ. ܘܬܪܝܢܐ ܐܝܙܐ ܚܕܘ ܒܬܪܝܢܐ. ܟܠܘܙܡ ܥܕܘ ܐܦܬܟܪ ܠܝ، ܐܚܢܐ ܥܕܘ ܗܪܟܐ ܟܡܫܓܠܝܢܐ ܥܠ ܐܢ ܢܝܫܐ ܘܥܠ ܥܠܝܡܘܬܐ ܘܥܠ ܒܪܬܘܬܝܢܐ ܘܗܢܘ، ܒܣ ܠܐ ܟܠܘܙܡ ܐܬܝ ܠܒܠܝ ܠܐ ܛܘܥܝܢܐ ܐܟ ܟܘܪܟܝܢܝܕܢ. ܟܘܕܬܩܝ ܐܝܠܘ ܐܝܢܐ ܩܕ ܡܩܕܡܝܢܐ ܐܟ ܟܟܟܬܝܕܢ ܗܘܟܐ ܐܟ ܟܘܪܟܝܢ ܦܝܫܝ ܓܪܝ، ܐܚܢܐ ܠܐ ܟܪܘܕܝܢܐ، ܦܫܟܐ ܠܐ ܟܪܘܕܝܢܐ ܐܝܕܝ ܒܪܘܚܝܢܐ. ܝܥܢܝ، ܐܘܟܝ. ܐܢܘ ܒܘ ܒܝܬܘ ܩܠܢܐ ܩܐ ܟܡܘܢܘ ܠܐ ܟܟܟܬܝܕܝ، ܟܠܘܙܡ ܗܬܘ ܕܘܝܬܘ ܕܡܘܦܩܝܬܘ ܡܕܐ ܡܪܘܚܝܟܘ، ܐܓܢ ܕܠܘ ܘܝܬܘ ܒܚܝܪ ܕܓܝܪ. ܒܣ ܠܐ ܛܘܥܝܢܐ ܥܠܝܡܐ. ܐܝܠܘ ܐܝܢܐ ܩܕ ܠܘ ܘܝܢܐ ܒܥܝܢܝ سوية، ܐܟ ܟܟܟܬܝܕܢ ܡܐ ܟܘܪܟܝܢܝܕܢ ܕܠܘܢ ܒܥܝܢܝ سوية، ܠܐ ܟܪܘܕܢ ܒܚܕܘܕܐ ܦܝܫ. ܝܐ ܗܝ ܡܚܟܐ ܠܗ ܐܝ ܕܪܒܘ، ܐܢܘ ܚܕܘ ܟܡܠܦܘ ܐܘ ܓܘܪܘ، ܗܝ ܚܝܪܬ ܐܘ process ܕܝ ܡܬܛܘܪܢܘܬܐ ܕܗܘܝܐ ܒܘ ܥܡܝܕܢ ܐܘܢܘ ܟܦܪܩܘܢܐ ܡܐ ܪܘܚܝ. ܒܩܡܝܬܘ ܟܦܘܪܩ ܡܐܝܟܘ ܟܘ ܐܬܬ، ܘܡܩܐ ܥܡܪܟ ܕܐܬܬ ܠܐܘܪܘܦܐ، ܝܥܢܝ ܥܕܘ ܐܘܢܘ ܠܝܒܝ ܡܐ ܩܝܣܘܢܘ ܕܡܝܢܐ ܐܘ ܐܝ وضعية ܕܝ ܕܠܘܝ ܠܝ ܙܒܢܘ ܕܡܝܢܐ ܒܐܘܪܘܦܐ ܘܐܬܝܘܢܘ ܡܐ ܐܬܪܘ ܚܘܬ ܣܘܪܝܐ، بشكل ܕܥܝܫܘܢܘ ܐܘ ܛܪܝܘܢܘ ܐܘ ܙܠܡܝ ܕܝ ܝܘܠܦ ܡܕܐ ܚܘܬ ܗܕ ܗܘܬ ܗܪܟܐ. ܗܢܘ process ܛܘܘܝܘ ܝܥܢܝ ܕܡܬܛܘܪܢܘܬܘ. ܘܡܘܟܐ ܣܬܐ ܟܝܒܢ ܕܡܝܢܐ ܐܢܘ ܗܢܘ ܣܒܪܘ ܝܣܬܐ معناتها ܐܘ جيل ܕܓܕܘܬܐ ܒܬܪ ܗܫ ܟܬܘܐ، ܟܫܘܦܥ ܐܡܐ ܕܘܢܢܝ ܗܫ بشكل ܙܬܪ ܠܐܢ ܠܐ ܟܡܘܛܐ ܐܥܡܐ ܐܟܝܘܐ ܘܐܡܐ ܕܘܢܐ ܕܐܬܪܘܬܐ ܕܥܝܫ ܐܦܐ. ܟܘ ܩܘܝܡ ܚܘܬ ܟܡܝ ܨܦܝܬܪ ناضف ܘܟܡ ܡܟܡܠ ܐܘ ܕܪܒܝܕܐ ܒܘ ܟܢܫܘ ܚܘܬ ܟܬܝܘ، ܝܥܢܝ ܟܘ ܡܬܩܒܠ ܚܘܬ ܟܡܐ ܐܝ ܥܣܩܘܬܬܐ ܐܫܡܘ، ܐܫܡܘ ܟܘܗܢܘ. ܟܬܠܝ ܓܠܒܐ ܚܘܪܝܘܬܐ ܗܘܠܢܕܘܝܐ، ܡܝܩܡ ܫܘܬܘ ܡܫܓܘܠܝ ܘܝܢܐ ܡܠܝ ܐܚܢܐ ܐܘ process ܕܝ ܡܬܛܘܪܢܘܬܐ ܓܠܒܐ ܚܝܦܘ ܡܥܠܟ ܠܗ ܒܝܢܐ ܣܘܪܝܘܝܕܢ. ܟܡܚܟܝܘ ܠܝ ܡܕܘܢܐ ܗܝ ܥܕܘ ܒ60 ܐܫܢܝܘ ܟܡܘ ܢܗܪܝܢ ܐܘܢܘ ܒܥܠܝܡܘܬܝܕܝ، ܦܪܘܬܣܬܢܬܝܘ ܟܡܘ ܐܘܢܘ ܡܐ ܐܝ ܡܝܠܘܐ ܘܐ ܡܝܕܘܢܘ، ܡܐ ܕܘܟܢܘ ܕܟܬܘܠܝܟ ܡܕܐ ܫܘܩܠܘܢܘ ܡܐ ܒܟܪܝ ܠܚܡܘ، ܡܝ ܘܐ ܚܪܡܝܘ. ܠܐ ܟܘܐ ܕܘ ܥܒܪ ܠܘ ܒܝܬܝܕܢ. ܠܐ ܟܘܐ ܕܡܝܢܝܢܐ ܩܕ ܒܘܝܬ ܘܐ ܠܢܘܫܐ، ܗܘܠ ܐܦܪܕܐ ܕܦܝܫܝ ܘܐ ܒܝܪ ܚܓ ܠܘܙܡ ܠܘ ܡܓܪܘܫܝ. ܟܬܘܐ عادة ܗܘܟܐ ܣܐ ܗܘܠܢܕܘܝܐ. ܚܙܝ ܥܕܘ ܐܢܐ ܩܐ ܗܢܐ ܒܙܒܢܘ ܕܡܟܝܠܬ 40 ܫܢ̈ܐ، 50 ܚܙܝ ܠܝ ܟܘ ܡܛܢ، ܥܕܘ ܗܝ بشكل ܕܟܬܝܘ ܓܠܒܐ ܚܕܡܬ، ܐܬܬܘ ܦܬܚܬܘ، ܘمجتمع ܕܟܬܢܐ ܒܟܢܫܐ ܕܟܬܝܘ ܓܠܒܐ ܡܛܘܪܘ. ܐܝܢܐ ܩܝܘ ܗܢܘ ܡܕܐ ܓܠܒܐ ܪܒܘ، ܐܣܪܝܘܝܕܢ ܠܘܝ ܗܩܐ ܚܙܝ ܠܝ ܟܘ ܡܛܢ. ܘܡܝܟܘ ܐܬܝܢܐ، ܝܥܢܝ ܐܚܢܐ ܐܬܝܢܐ ܡܐ ܐܝܡܘܬܐ ܕܟܢܐ ܠܢܐ ܩܪܘܝܐ، ܘܐܬܝܢܐ ܡܐ ܕܘܟܘܬܐ ܟܬܠܢ ܓܠܒܐ ܬܪܘܡܬ، ܘܐܬܝܢܐ ܟܬܠܢ ܓܠܒܐ، ܕܡܝܢܐ ܚܘܬ ܥܕܘ ܐܬܝܘܢܘ ܡܐ ܣܘܪܝܐ ܐܟܝܘܐ ܟܘܕ ܡܕܝ ܛܝܘܬܘ ܕܘ ܥܝܒܘ، ܟܬ ܓܠܒܐ ܡܕܘܢܐ ܝܥܢܝ ܚܘܬ ܟܘܡܪ ܦܪܘܝܕ ܐܘ ܒܪܢܘܫܘ، ܒܢܥܡܘܬܝܕܐ ܟܬܠܗ 5 ܘ6 ܐܫܢ̈ܐ ܕܟܢܐ ܒܣܣ ܒܚܝܝܕܐ ܐܘ أساس. ܐܝ ܕܪܒܘ ܟܡܩܝܡܬ ܠܗ ܟܘ ܦܘܝܫ ܛܘܥܢ ܐܡܐ ܕܘܢܢܝ ܐܥܡܐ ܗܘܠ ܕܟܘ ܝܘܪܘ. ܘܒܠܟܝ ܡܘܟܐ ܣܬܐ ܚܕ ܡܪ ܠܗ ܐܘ ܣܘܢܪ، ܐܢܘ ܐܝ ܚܕܘ ܡܝܢܢ ܟܘ ܩܝܡܘ، ܗܘܠ ܒܩܡܝܬܘ ܟܘ ܝܘܡ ܐܬܪܬܘ ܒܝܡܘ ܒܘ ܒܒܘ، ܒܬܪ ܟܘ ܥܒܪܘ ܒܘ ܟܢܫܘ ܗܟܐ ܐܘܪܘܦܘܝ ܕܟܬܝܘ ܐܝܒܗ، ܒܣ ܐܝܢܐ ܩܕ ܟܘ ܝܘ ܐܝܡܘ، ܟܘ ܕܥܪܘ ܡܝܕܘ ܐܘ role ܕܝܡܘ. ܚܕ ܡܪ ܠܗ ܐܘ ܣܘܢܪ. ܡܝܕ ܕܗܢܘ ܟܠܗ ܟܘ ܥܘܝܫ ܒܘ indirectܝܕܐ، ܘܕܟܬܝܘ ܡܐܬܪܘ ܡܝ ܢܥܡܘܬܝܕܐ. ܘܟܘ ܕܥܪ ܐܢܐ ܩܐ ܢܘܦܩ بغير شكل. ܝܐ ܟܝܬܘ ܫܘܝܘܠܘ ܟܡܢܘ ܐܫܡܘܟܐ ܕܝܩ ܒܘ ܒܠܝܢܘ ܟܒܥܢܘ ܕܡܢܘ ܠܗ بشكل ܡܬܠܘ، ܟܡܢܘ ܚܐ ܡܕܒܪܘܢܘ ܗܢܕܘܝܘ ܒܠܟܝ ܣܬܐ ܓܢܕܝ ܘܐ ܠܬܢܘ ܡܐܟܕܘ. ܡܫܝܠܐ ܠܗ ܐܝ ܕܪܒܘ ܟܒܥܕ ܡܒܕܠܬ ܐܘ ܗܢܕ ܘمجتمع ܕܝܕܗ، لجنو مستقبل. ܐܘܡܪ، ܐܥܠܝܡܘܬܐ ܟܠܗ ܟܠܙܡ ܡܫܕܪܝ ܠܐ ܡܕܪܫܬܐ. ܝܥܢܝ ܗܢܢܐ ܕܟܘܢ ܒܬܪ ܐܡܘܬܐ، ܗܢܢܐ، ܐܝ طبعا، ܝܥܢܝ ܐܥܠܝܡܘܬܐ ܟܘܢ ܐܡܘܬܐ، ܘܒܬܪ ܗܢܐ، ܟܕ ܟܐܡܪ ܟܡܩܝܡܝ ܢܥܝܡܐ ܒܬܪܒ، ܕܟܬܝܘ ܒܝܘܠܦܢܐ. ܐܢܘ ركن ܝܘ، طبعا ܠܘ ܡܥܢܐ ܕܐ ܚܛܘܪܐ ܟܘܪܟܝܢ ܛܪܐ ܠܡܚܣܪܐ، ܒܠܐ ܐܝ ܕܘܪܐ ܕܝܗ ܡܘ، ܝܥܢܝ ܓܠܒܐ مهم ܝܘ. ܐܢܐ ܫܘܝܠܝܕܝ ܐܘ ܝܘܠܦܢܐ ܝܘ ܟܡܢܐ ܕܟܠܙܡ ܡܬܚܐ ܕܝܘܩܪܐ ܐܥܠܐ، ܝܥܢܝ ܐܘ ܡܕܝ ܕܚܙܐ ܠܢ ܐܡ ܡܬܠܐ ܕܥܘܕܐ ܣܬܐ ܘܕغير سيمينارات ܣܬܐ، ܐܘ ܝܘܠܦܢܐ ܐܘ ركن ܕتبديلات ܟܠܗ ܝܘ. ܒܫܪܪܐ ܐܬܝܢܐ ܐܚܢܐ ܡܕܘܟܬܐ، ܐܝ ܚܒܪܬܐ ܢܗܪܝܢ ܥܘܕܐ ܕܝܩܐ ܒܘܐ، ܠܘ ܡܐܚܪܐ ܒܣ، ܝܥܢܝ، ܟܝܬ ܓܠܒܐ contrast ܒܝܠ ܚܣܪ ܠܪܟܐ ܠܘ ܣܘܝܕ. ܐܘ ܣܘܝܕ ܪܝܫܐ ܕܘ Reformation ܘܝܐ ܟܟܕܥܝܢܐ. ܐܡ ܕܘܢܐ ܕܦܝܬܝ ܒܡܟܬܒ ܙܒܢܐ ܕܝܥܝܬܘ، ܠܬܢܐ ܡܥܠܩܐ ܒܘ ܡܕܝ ܕܡܠܐ ܦܝܬܪ ܒܬܘܪܐ ܒܡ ܕܘܢܢܝ، ܢܦܣܐ ܓܠܒܐ ܡܡ ܕܘܢܢܝ. ܐܚܢܐ ܐܬܝܢܐ مجتمع Reformation ܠܬܘܐ. ܐܝ أرثوذكسية ܒܘ فهم ܕܥܝܬܐ ܐܘܬܘ، ܐܝ ܡܐܚܪܬܐ ܕܟܠܗ ܝܘ ܒܘ conservative. ܐܢܐ ܩܐ ܐܚܢܐ ܗܕ ܡܝܢܐ ܠܪܟܐ ܠܐܘܪܘܦܐ، ܚܟ ܚܘܙܐ ܡܕܘܢܐ ܕܗܘܢ ܐܪܟܐ ܡܘܚܐ ܟܝܬܘ distance ܓܠܒܐ ܘܡܕܢܘ ܟܒܥܐ ܠܗ ܫܡܘ ܙܒܢܘ. ܐܢܐ ܩܐ ܐܘ ܫܘܝܠܘ ܐܝ ܕܪܒܐ ܐܥܠܝܡܘܬܐ ܗܢܝܫܐ ܟܚܘܙܢ، ܐܢ ܐܥܠܝܡܘܬܐ ܟܠܙܡ ܡܫܕܪܝ ܠܡܐ ܟܝܬ ܒܙܝܘܕܐ، ܐܘ ܫܘܝܠܢܘ ܟܒܥܢܐ ܕܦܗܡܢܘ ܠܡܢܝܟܘܢ. ܟܒܥܢܐ ܕܥܪܢܐ ܐܠ ܫܓܠܝܐ ܕܟܠܟܘ ܟܠ ܚܕ ܫܡܝܥܢܐ element ܢܡܢܐ ܟܡܝ ܟܝܬܘ ܙܘܚܬܐ ܟܡܟܠܢ ܡܘܚܐ ܐܥܠܝܡܘܬܝܕܢ، ܠܟܬܘܪܢ ܩܘܪܢ ܐܝ ܩܪܝܐ ܓܠܒܐ مهم ܝܘ ܗܝ ܟܦܬܚܘ ܐܘ ܗܘܢܐ ܐܠ ܟܬܘܪܝܐ ܝܣܩܝܢܐ ܠܕܪܓܐ ܥܠܝܐ ܣܬܐ. ܟܠܗ ܐܝ ܙܘܚܬܐ ܩܝ ܟܝܬܘ ܟܡܢܐ ܚܩܠܝܬܘ ܟܕ ܐܬܝܢܐ ܡܐ ܐܬܪܐ ܐܢܝܟܐ ܕܝܫܐ ܘܝܢܐ ܒܐܬܪܝܕܢ. ܠܬܘܝܢܐ ܝܠܝܦܐ ܘܟܠܗ ܐܝ ܥܝܫܝܕܢ survival، ܡܥܝܫܝܢܐ ܪܘܚܝܢܐ ܗܘܐ. ܩܪܝܐ ܠܬܘܐ مهم ܬܡܘ ܒܐܬܪܝܕܢ. ܗܪܟܐ ܗܘܝܘ مهم، ܠܘ ܩܪܝܐ ܡܕܐ ܠܘܝ ܒܢ ܣܝܡܝܢܐ، ܘܠܐ ܒܢ ܥܘܕ ܝܣܩܝܢܐ درجة ܥܠܝܬܐ ܣܬܐ. ܐܝܢܐ ܩܕ ܐܝ ܥܝܠܝܕܢ ܐܘ ܐܝܡܝܢܐ ܒܒܝܢܐ ܕܟܡܟܠܠܢ ܙܘܚܬܐ ܝܘ ܟܡܢܘ. ܘܠܬܝܘ ܐܝܕܚܬܐ ܣܬܐ، ܠܟܘܕܥܝ ܐܢܝܟܐ ܟܡܝܠ ܡܩܘܪܬ. ܐܢܐ ܕܚܝܪܢܐ ܪܘܚܝ، ܡܝܩܡ 20 ܫܢ̈ܐ ܩܪܝܠܝ ܗܘܐ ܒܗܘܠܢܕܐ. ܓܠܒܐ ܡܢܟܘ ܟܫܡܥܘܢܘ ܟܡܝܬܘ ܐܝܡܝܢܐ ܡܠܬܘ ܩܪܝܘ، ܐܢܐ ܒܒܝ ܗܘܐ، ܐܝܡܝ ܡܠ ܡܩܘܪܬ ܟܟܟܝܕܝ. ܫܩܝܠܚ ܚܐ ܘܟܠܚ ܗܪܟܐ ܙܚ ܕܘܟܢܘ ܫܓܠܝܘ ܘܠܡܟܒܛ ܐܢܝܟܐ ܡܟܝ ܘܬ ܠܝܒܚ ܙܚ ܥܝܫܬ 3 ܣܥܝܬ ܪܘܚܚ. ܒܒܝ ܡܠܝܠܝ، ܒܢܬܝ ܦܝܢܐ ܒܬ ܣܘܒܘ ܡܟܬܬ ܪܘܚܚ. ܐܢܝܟܐ ܡܠܝܠܝ ܙܚܝܘ ܩܪܝܘ. ܐܝ ܙܘܚܬܬܐ ܕܡܢ ܘܥܕܡܝ ܡܢ ܝܘ ܙܘܚܬܝܕܐ، ܟܟܟܝܘ، ܓܢܘܦܚ ܫܓܠܝܘ ܘܡܟܣܝܡܘ ܠܟܘܕܥܘ. ܒܬ ܡܒܕܠܝ ܘܢܓܝܚܘܢ ܡܟܡܠܝ ܡܕܪܫܬܐ، ܐܕܝܥܘ ܡܢ ܟܝܒܢ ܣܝܡܝܢܐ ܘܠܝܢܐ درجة ܡܘܛܝܢܐ، ܘܬܪܟܐ، ܟܕ ܫܒܠܚ ܟܕ ܡܠܚ ܐܚܘܬܝ، ܟܟܟܝܕܝ مجبور ܗܬܘ ܣܬܐ ܒܬ ܣܘܒܘ ܕܙܘܚܘ. ܟܕ ܐܢܐ ܕܡܠܠܝ ܟܟܟܝܕܝ ܠܡܢ، ܐܢܐ ܩܐ ܟܘܝܠܦܝ ܗܢܟ ܣܬܐ ܗܘܢܝܐ ܟܘܡ ܡܦܬܚ ܘܟܘܕܥܝ ܣܬܝ ܠܝܢܐ درجة ܡܘܛܝܢܐ. ܟܡܢܐ ܗܘ مهم ܝܘ ܐܢܝܟܐ ܕܕܥܝ ܠܝܢܐ درجة ܡܘܛܝܢܐ ܘܟܘܝܢܐ ܐܚܢܐ ܣܬܐ ܡܬܠܘ، ܟܦܬܚܝܢܐ ܐܘ ܕܪܒܘ، ܐܢܝܟܐ ܟܡܢܐ ܟܠܢ ܓܠܒܐ ܡܝܢܐ، ܟܕ ܥܘܕܘ ܕܡܠܚ ܣܬܐ ܥܘܕܘ ܒܕܠܝ، ܗܘܝܢܐ ܪܒܬܘ، ܟܠܝܬܘ ܢܥܝܡܐ، ܒܕܠܝ ܒܩܪܝܐ. ܐܠܘ ܗܘܚܐ ܟܦܬܚܬ ܐܘ ܕܪܒܘ، ܓܠܒܐ ܠܢܘܫܐ، ܟܬܢܐ ܚܕܘܬܚ ܣܬܐ. ܟܕ ܐܚܢܐ ܣܬܐ ܦܬܚܠܢ ܕܪܒܘ، ܒܬܪ ܐܢܝܟܐ، ܐܝܢܐ ܩܕ ܥܝܫܘܢܘܢ ܒܪܘܚܝ ܒܗܘܠܢܕܐ ܐܫܡܘ ܥܠܝܡܘܬܐ ܟܝܬܘ، ܥܘܕܘ ܟܡܢܘ ܩܛܪܐ ܓܠܒܐ ܠܘ ܦܐܫ. ܐܝ ܥܠܝܡܬܐ ܕܡܘܓܙܝ ܩܘܪܝܢܐ ܒܬ ܣܘܒܘ، ܟܡܢܘ ܟܡܝ ܒܠܟܝ ܟܝܬܘ، ܐܢܝܟܐ ܐܫܡܘ ܟܕܡܝ ܠܙܚܝܘ، ܐܠܘ ܓܠܒܐ ܣܬܐ ܟܡܝ ܙܚ ܘܟܚܘܙܠܗ ܟܕ ܡܕܐ ܐܝܩܘܪܐ ܣܬܐ، ܐܝ ܡܪܬܝܕܢ ܟܘܩܪܝܘ. ܟܘܡܥܠܝܘ ܩܪܐ ܕܝܡܘ ܕܘ ܒܒܐ ܣܬܐ. ܐܢܝܟܐ ܚܐ ܟܘܝ ܡܬܠܘ ܠܘ ܥܡܝܕܐ ܣܬܐ. ܫܪܘܠܘ ܐܘ ܩܪܝܘ ܟܦܘܬܚ ܕܪܒܘܢܐ ܓܠܒܐ. ܒܣ ܐܘ ܡܕܐ ܕܟܚܙܝܘܢܘ، ܒܢܐ ܝܥܢܝ ܪܚܘܢ ܕܐܬܝܢ ܠܘܪܝܦܝ، ܟܕ ܡܠܐ ܐܢܐ ܒܢܐ ܐܠܐ ܐܓܘܪܐ، ܠܡܠܟܐ، ܠܡܫܘܫܛܐ ܪܘܚܝܐ ܒܥܝܢܝ ܕܪܓܘ ܟܕ ܐܢܝܫܐ ܡܫܘܫܛܐ ܪܘܚܝܐ، ܚܕ ܕܡܩܝܣ. ܟܚܙܝܢܐ، ܕܡܝܢܐ ܠܟܢܫܝܘ ܕܝ ܡܕܪܫܬܐ ܡܢܟܘܬܐ، ܐܝܙܐ ܕܟܬܐ ܐܢ ܢܥܝܡܐ ܒܡܕܪܫܬܐ ܟܢܫܝܘ، أغلب ܐܢ ܐܡܘܬܘ ܟܙܢܝܘ ܥܡ ܐܢ ܢܥܝܡܬܐ. ܘܒܒܘ ܟܦܘܝܫ ܝܐ ܟܥܒܕ ܒܫܘܓܠܝܕܐ ܘܝܐ ܟܦܪܓ ܥܠ ܦܪܒܠܘ ܬܠܒܙܝܘܢܝܘ ܒܐܡܢܝܘ. ܝܥܢܝ، ܗܢܝ ܕܥܒܝܪܝ ܣܬܐ ܠܘ ܟܢܫܘ ܣܘܝܕܘܝܘ ܠܒܝܢܐ ܐܬܪܐ ܐܘܬܘ ܟܥܝܫܝܢܐ، ܐܢܝܫܐ ܝܢܐ ܚܠܝܛܝ ܡܢ ܡܢܝܘ ܟܒܥܝ ܕܘܢ ܡܬܠܘ ܠܢ ܢܥܝܡܬܐ. ܗܢܘ ܟܚܠܩ ܠܗ ܓܠܒܐ ܩܛܪ̈ܐ ܒܩܪܬܘ، ܡܕ ܟܘܐ ܐܘ ܦܪܝܫܘܬܬܐ ܒܝܢܝܬܘ ܐܘ ܓܒܪܘ. ܐܘ ܓܒܪܘ ܠܐ ܡܬܒܪ ܠܗ ܪܘܚܗ، ܝܬܘ ܡܬܒܪ ܠܗ ܪܘܚܗ، ܘܠܐ ܟܡܩܒܠܘ ܐܘ ܡܕܐ ܕܐܫܪܬܐ ܕܥܝܫܘ ܥܠܝܗ ܡܩܡ 20، 30 ܫܢ̈ܐ، ܡܩܒܠ ܠܗ ܐܕܝܘܡܐ. ܐܝ ܕܪܒܘ. ܡܘܚܐ، ܝܥܢܝ، ܠܘܙܡ ܡܚܬܝܢܐ ܝܩܪܘܣܬܐ ܥܠ ܐܢܐ ܒܢܝ̈ܕܢ ܟܕ ܡܠܐ، ܘܝܥܢܝ ܕܡܦܬܚ ܕܪܒܐ ܠܓܒܪ̈ܐܣܬܐ ܕܡܫܘܫܛܝ ܪܘܚܝܗ. ܗܢܐ ܟܘܐ ܡܣܢܕܣܬܐ ܠܝܬܘ ܟܡܘܢܘ ܘܠܝܩܪܬܘ ܟܠܗ. ܗܪܟܐ ܟܡܘܢܘ ܟܡܬܡܝܢܐ ܐܘ ܙܒܢܘ، ܟܡܘܢܘ ܢܦܩ ܫܘܠܐ ܓܠܒܐ interessant ܟܝܒܐ ܚܕ ܡܕܘܡܐ ܒشكل ܡܕܐ، ܘܐܟܝܕ ܟܡܝܕܢܐ ܠܗ document ܬܐܟܘܢ ܚܕ ܝܘܠܦ ܡܕܐ ܡܢܝܗ. ܬܘܕܝ ܓܠܒܐ ܠܟܠܝܟܘܢ.